हेलो एवरीवन। आमे पूर्व वीडियो गुड़िकर प्रेजेंट टेंस और पास्ट टेंस रा समस्त रूप विषय जानिले और से गुड़िकर ट्रांसलेशन प्रक्रिया विषय पढ़िले। आज आमे यही वीडियो रे फ्यूचर टाइम और फ्यूचर टाइम रे थिबा समस्त एस्पेक्ट विषय रे बा समस्त फॉर्म विषय रे जानिबा। प्रथमे आमे जानिबा फ्यूचर टेंस आमे काहेकि कही न थाउ। आमे जानू इंग्राजी वर्ब गुड़िकर तीनोटी रूप थाए, प्रेजेंट फॉर्म, पास्ट फॉर्म और पास्ट पार्टिसिपल फॉर्म। यही वर्ब गुड़िकर कौनसी फ्यूचर रूप बा फ्यूचर फॉर्म न थाए। जेहेतु वर्बर फ्यूचर फॉर्म नाही तेणु आमे फ्यूचर टेंस कहि परिबा नाही। सेथिपाई आमे फ्यूचर टेंस बदल रे फ्यूचर टाइम कही थाउ। यही फ्यूचर टाइम को बुझाइबा पाई आमे प्रेजेंट टेंस रा साहाय्य नहीं थाउ। जेपरिकी इज आमार रा साहाय्य नहीं थाउ किंबा बी वर्ब रो साहाय्य नहीं थाउ। यह छड़ा केतेक मोडाल वर्ब यथा शाल, शुड, विल, वुड, कैन, कुड, मे, माइट इत्यादि वर्ब गुड़िकर मध्य साहाय्य रे आमे फ्यूचर टाइम सूचाई पारू। फ्यूचर टाइम बुझाइबाकू आमे अधिकांश क्षेत्र रे शाल किंबा विल रो व्यवहार करिताउ। आमको मन रखिबाकू पड़िबो कि आई वी सह आमे शाल व्यवहार करिताउ, अन्यान्य समस्त कर्ता पाई आमे विल व्यवहार करिताउ। जेपरि प्रेजेंट टेंस रे आमे पढ़िलु तार चारिटी रूप अछि, सिंपल प्रेजेंट, प्रेजेंट प्रोग्रेसिव, प्रेजेंट परफेक्ट और प्रेजेंट परफेक्ट प्रोग्रेसिव। सही परी फ्यूचर टाइम रे मध्य यही चारिटी फॉर्म अछि। सेथि मध्यरु प्रथम तीनिटी फॉर्म को आमे साधारणतः व्यवहार करू, किंतु यही चतुर्थ फॉर्म टी इंग्राजी ग्रामर रे एते व्यवहार करा जाए नाही। आजिर वीडियो रे आमे सिंपल फ्यूचर फॉर्म विषय रे पढ़िबा। फ्यूचर टाइम रो प्रथम रूप होउची द सिंपल फ्यूचर फॉर्म बा दी सिंपल फ्यूचर टाइम। यह संपूर्ण रूपे सिंपल प्रेजेंट टेंस परी अटे। सिंपल प्रेजेंट टेंस रे आमे केवल कर्ता बसाउथिलु, तापर वर्ब रो मूल रूप बसाउथिलु। एठारे किंतु कर्ता सह शाल किंबा विल बसे, तापर वर्ब रो मूल रूप बसे। केवल शाल विल हेउची नुआ शब्द जहाँकि सिंपल फ्यूचर टाइम रे व्यवहार हुए। सिंपल प्रेजेंट टेंस रे आमे पढ़ुथिले कि जे ओडिया वाक्य शेष रे ए उ अ अंति थाए से गुड़ी को सिंपल प्रेजेंट टेंस रे बोली आमे जानू। सही परी जे ओडिया वाक्य शेष रे ब, बा, बी, बु, बे इत्यादि उच्चारण हेउथाए बा थाए से गुड़ी को आमे सिंपल फ्यूचर टाइम बोली टाइम रो वाक्य बोली जानिबा। एपरी वाक्य गुड़ी को ट्रांसलेट करिबा पाई सूत्र हेबो, प्रथमे आमे कर्ता बसाइबा, कर्ता अनुसार शाल किंबा विल मध्य गोटी हेल्पिंग वर्ब बसाइबा, तापरे मेन वर्ब रो बा मुख्य कार्यटी रो मूल रूप बसाइबा, शेष रे वाक्य रे कोनोसी बळकांश थिले किंबा कर्म थिले शेष रे बसाइबा।
ବର୍ତ୍ତମାନ ବହିର ଏକ୍ଜାମ୍ପଲ୍ ଗୁଡ଼ିକ ଦେଖିବା। ମୁଁ ଜିତିବି। ଆଇ ସହ ବସେ ସାଲ୍, ଆଇ ସାଲ୍ ୱିନ୍। ଆମ୍ଭେମାନେ ଅପେକ୍ଷା କରିବୁ। ଉଇ ସହିତ ବସିବ ସାଲ୍, ଉଇ ସାଲ୍ ୱେଟ୍। ତୁମ୍ଭେ ପରିଶ୍ରମ କରିବ। ୟୁ ସହିତ ବସିବ ୱିଲ୍, ୟୁ ୱିଲ୍ ଲେବର୍। ଲେବର୍ ମାନେ ପରିଶ୍ରମ କରିବା। ସେ ପାସ୍ କରିବ। ହି ସହିତ ବସିବ ୱିଲ୍, ହି ୱିଲ୍ ପାସ୍। ଆମେ ଏଠାରେ ଲକ୍ଷ୍ୟ କରୁଛୁ ଉଇ ସହିତ ସାଲ୍ ଓ ଅନ୍ୟାନ୍ୟ କର୍ତ୍ତା ସହିତ ୱିଲ୍ର ବ୍ୟବହାର ହେଉଛି। ଏହା ସହ ଯେଉଁ କାର୍ଯ୍ୟ ଅଛି ସେ କାର୍ଯ୍ୟର ସର୍ବଦା ମୂଳ ରୂପ ବ୍ୟବହାର ହେଉଛି। ପରବର୍ତ୍ତୀ ବାକ୍ୟ ଦେଖିବା। ସେମାନେ ଉପଦେଶ ଦେବେ। ଦେ ୱିଲ୍ ଆଡ଼ଭାଇଜ୍। କୃଷକଟି ଭୂମି ଚାଷ କରିବ। ଦ ଫାର୍ମର ୱିଲ୍ ପ୍ଲାଉ ଦି ଲ୍ୟାଣ୍ଡ। ମୁଁ ତୁମକୁ ଅପେକ୍ଷା କରିବି। ଆଇ ସାଲ୍ ୱେଟ୍ ଫର୍ ୟୁ। ଏଠାରେ ଭର୍ବର ପାଷ୍ଟ ଫର୍ମ କିମ୍ବା ଭର୍ବର ଆଇଏନ୍ଜିର କୌଣସି ବ୍ୟବହାର ହୋଇନଥାଏ। ସର୍ବଦା ୱିଲ୍ କିମ୍ବା ସାଲ୍ ପରେ ସିମ୍ପଲ୍ ଫ୍ୟୁଚର୍ ଟାଇମ୍ରେ ଆମେ ଭର୍ବର ମୂଳ ରୂପ ବ୍ୟବହାର କରିବା। ତୀର୍ଥଯାତ୍ରୀମାନେ ଜଗନ୍ନାଥ ମହାପ୍ରଭୁଙ୍କୁ ଦର୍ଶନ କରିବେ। ତୀର୍ଥଯାତ୍ରୀମାନେ ଦର୍ଶନ କରିବେ। ଦ ପିଲଗ୍ରିମ୍ସ ୱିଲ୍ ଭିଜିଟ୍। ଜଗନ୍ନାଥ ମହାପ୍ରଭୁଙ୍କୁ ଲର୍ଡ଼ ଜଗନ୍ନାଥ। ମୁଁ ଶିକ୍ଷକଙ୍କ ଆଗରେ ଦୋଷ ସ୍ୱୀକାର କରିବି। ମୁଁ ଦୋଷ ସ୍ୱୀକାର କରିବି। ଆଇ ସାଲ୍ କନଫେସ୍ ମାଇ ଫଲ୍ଟ। ଶିକ୍ଷକଙ୍କ ଆଗରେ ବିଫୋର୍ ମାଇ ଟିଚର୍। ବର୍ତ୍ତମାନ ଆମେ ବହିର ଏକ୍ସରସାଇଜ୍ କରିବା। ସେମାନେ ଘରକୁ ଯିବେ। ଦେ ୱିଲ୍ ଗୋ ହୋମ୍। ଏଠାରେ ଟୁ ବସିବ ନାହିଁ। ଦେ ୱିଲ୍ ଗୋ ହୋମ୍। ତୁମ୍ଭେମାନେ ଦୋଷ ମାନିଯିବ। ୟୁ ୱିଲ୍ ଆଡ଼ମିଟ୍ ୟୋର୍ ଫଲ୍ଟ ବା ଗିଲ୍ଟ। GUILT। ୟୁ ୱିଲ୍ ଆଡ଼ମିଟ୍ ୟୋର୍ ଫଲ୍ଟ ବା ୟୁ ୱିଲ୍ ଆଡ଼ମିଟ୍ ୟୋର୍ ଗିଲ୍ଟ। ଆଡ଼ମିଟ୍ ବଦଳରେ ଆମେ କନଫେସ୍ ଶବ୍ଦ ମଧ୍ୟ ବ୍ୟବହାର କରିପାରିବା। ୟୁ ୱିଲ୍ କନଫେସ୍ ୟୋର୍ ଗିଲ୍ଟ ବା ୟୁ ୱିଲ୍ ଆଡ଼ମିଟ୍ ୟୋର୍ ଗିଲ୍ଟ। ବାଳକମାନେ ପରିଶ୍ରମ କରିବେ। ଦି ବଏଜ୍ ୱିଲ୍ ୱାର୍କ ହାର୍ଡ଼। ଛାତ୍ରମାନେ ଘରକୁ ଫେରି ଆସିବେ। ଦ ଷ୍ଟୁଡେଣ୍ଟସ୍ ୱିଲ୍ ରିଟର୍ନ ହୋମ୍। ଏଠାରେ ମଧ୍ୟ ଟୁ ବସିବ ନାହିଁ, କେବଳ ରିଟର୍ନ ହୋମ୍। ବାପା ମୋତେ ଗାଳି ଦେବେ। ଫାଦର ୱିଲ୍ ସ୍କୋଲ୍ଡ ମି। ଫାଦର ୱିଲ୍ ସ୍କୋଲ୍ଡ ମି। ସ୍କୋଲ୍ଡ ମାନେ ଗାଳି ଦେବା। ଏହା ବଦଳରେ ଆମେ ରିବ୍ୟୁକ୍ ମଧ୍ୟ ବସାଇ ପାରିବା। ଫାଦର ୱିଲ୍ ରିବ୍ୟୁକ୍ ମି। ମୁଁ ତୁମ ପାଇଁ ଚେଷ୍ଟା କରିବି। ପ୍ରଥମେ ଭାବିବା ମୁଁ ଚେଷ୍ଟା କରିବି। ଆଇ ସାଲ୍। ଉଇ ସହିତ ଆମେ ସାଲ୍ ବସାଇବା। ଆଇ ସାଲ୍ ଟ୍ରାଏ। ମୁଁ ଚେଷ୍ଟା କରିବି। ତୁମ ପାଇଁ ଫର୍ ୟୁ। ଆଇ ସାଲ୍ ଟ୍ରାଏ ଫର୍ ୟୁ। ପିଲାମାନେ ଶିକ୍ଷକଙ୍କୁ ଭକ୍ତି କରିବେ। ଦ ଚିଲଡ୍ରେନ୍ କିମ୍ବା ଦ ଷ୍ଟୁଡେଣ୍ଟସ୍। ଆମେ ଏଠାରେ ଦି ଚିଲଡ୍ରେନ୍ ଲେଖିବା। ଦ ଚିଲଡ୍ରେନ୍ ୱିଲ୍ ରେସ୍ପେକ୍ଟ
द टीचर पिलामाने शिक्षक को भक्ति करिवे बालिका माने नईरे गाधोइबे द गर्ल्स विल बाथ बा बेथ आर प्रकृत उच्चारण होउची बेथ द गर्ल्स विल बेथ इन द रिवर मु प्रतिदिन सकाळे ठाकुर को पूजा करी प्रथम भाविया मु पूजा करी आई शाल वर्शिप गॉड भगवान को गॉड आई शाल वर्शिप गॉड प्रतिदिन सकाळे एवरी मॉर्निंग आई शाल वर्शिप गॉड एवरी मॉर्निंग तुम्भे माने आज खेल रे जीतिबो तुम्भे माने जीतिबो यू विल विन आज खेल रे द गेम टुडे यू विल विन द गेम टुडे तेबे आमे देखिले सिंपल फ्यूचर टाइम बुझेबा पाई आमको कर्ता सहित केवल साल किंबा विल बसैबाकू पड़ुछि और तापरे वर्बर मूल रूप बसैबाकू पड़ुछि जदि आमको सिंपल फ्यूचर टाइम रो नास्तिसूचक ओडिया वाक्य गुड़ी को ट्रांसलेट करने को पड़े तेबे आमे सेपरी वाक्यर प्रथमे पॉजिटिव सेंटेंस भाविबा तार ट्रांसलेशन करिबा सेतिरे जो आमको साल किंबा विल देखा मिलिबो तापरे नोट बसाई दबा एग्जांपल देखिबा मु जीतिबी नाही प्रथम भाविबा मु जीतिबी आई शाल विन साल पर जदि नोट बसाई देबा तेबे आंसर हो जिवो मु जीतिबी नाही आई शाल नॉट विन आंभे माने पास करिबु नाही प्रथम भाविबा आंभे माने पास करिबु वी शाल पास साल पर जदि नोट बसाई देबा तेबे आंसर हो जिवो आंभे माने पास करिबु नाही वी शाल नॉट पास तुम्भे माने अपेक्षा करिबो नाही प्रथम भाविबा तुम्भे माने अपेक्षा करिबो यू विल वेट विल पर जदि नोट बसाई देबा तेबे आंसर हो जिवो तुम्भे माने अपेक्षा करिबो नाही यू विल नॉट वेट से जीतिबो नाही प्रथम भाविबा से जीतिबो ही विल विन विल पर नोट बसाई देले आंसर हो जिवो से जीतिबो नाही ही विल नॉट विन वर्तमान आमे सिंपल फ्यूचर टाइम रो केतक नेगेटिव वाक्य गुड़ी को ट्रांसलेट करिबा प्रथम वाक्य होउची मु मिछ कहिबी नाही प्रथम भाविबा मु मिछ कहिबी आई शाल टेल ए लाए यह को नेगेटिव करने को हेले साल पर आमको नोट बसाइबा को पड़िबो तेणु आंसर हेबो मु मिछ कहिबी नाही आई शाल नॉट टेल ए लाए तुमे सत कहिबो नाही प्रथमे भाविबा तुमे सत कहिबो यू विल टेल द ट्रुथ यू विल टेल द ट्रुथ यह को जदि आम नेगेटिव करिबा तेबे विल पर केवल आमको नोट बसाइबा को पड़िबो तुमे सत कहिबो नाही यू विल नॉट टेल द ट्रुथ पुलिस चोर को बाड़ाइबो नाही प्रथम भाविबा पुलिस चोर को बाड़ाइबो द पुलिस विल बीट द थिप या को नेगेटिव करने को हेले विल पर आमको नोट बसाइबा को पड़िबो
ତେବେ ଆନ୍ସର୍ ହୋଇଯିବ ପୋଲିସ ଚୋରକୁ ବାଡ଼ାଇବ ନାହିଁ। ଦ ପୋଲିସ ୱିଲ୍ ନଟ୍ ବିଟ୍ ଦ ଥିପ୍। ମା ମୋତେ ମନା କରିବେ ନାହିଁ। ପ୍ରଥମେ ଭାବିବା ମା ମୋତେ ମନା କରିବେ। ମଦର ୱିଲ୍ ରିଫ୍ୟୁଜ୍ ବା ଫରବିଡ୍ ମି। ଏହାକୁ ନେଗେଟିଭ୍ କରିବାକୁ ହେଲେ ଆମକୁ ୱିଲ୍ ପରେ ନଟ୍ ବସାଇବାକୁ ପଡ଼ିବ। ତାହେଲେ ମା ମୋତେ ମନା କରିବେ ନାହିଁ। ମଦର ୱିଲ୍ ନଟ୍ ରିଫ୍ୟୁଜ୍ ମି ବା ମଦର ୱିଲ୍ ନଟ୍ ଫରବିଡ୍ ମି। ଶିକ୍ଷକ ମୋତେ ଗାଳି ଦେବେ ନାହିଁ। ଟିଚର ୱିଲ୍ ନଟ୍ ସ୍କୋଲ୍ଡ ମି ବା ରିବୁକ୍ ମି। ସେହିପରି ପରବର୍ତ୍ତୀ ବାକ୍ୟ ଗୁଡ଼ିକର ଟ୍ରାନ୍ସଲେସନ୍ କରିବା। ମୋ ଭାଇ ମୋତେ ସ୍ନେହ କରିବେ ନାହିଁ। ମାଇ ବ୍ରଦର ୱିଲ୍ ନଟ୍, ସ୍ନେହ କରିବାକୁ ଆମେ କହିବା ଲଭ୍ ମି ବା ଆମେ ଲେଖିପାରିବା ମାଇ ବ୍ରଦର ୱିଲ୍ ନଟ୍ ଶୋ ଆଫେକ୍ସନ୍ ଟୁ ମି। ସେମାନେ ଜୟଲାଭ କରିବେ ନାହିଁ। ଦେ ୱିଲ୍ ନଟ୍ ୱିନ୍। ଆମ୍ଭେମାନେ ଆସନ୍ତାକାଲି ଜଗନ୍ନାଥଙ୍କୁ ଦର୍ଶନ କରିବୁ ନାହିଁ। ୱି ଶାଲ୍ ନଟ୍ ଭିଜିଟ୍ ଲର୍ଡ଼ ଜଗନ୍ନାଥ ଟୁମୋରୋ। We shall not visit Lord ଜଗନ୍ନାଥ ଟୁମୋରୋ। ଛୋଟ ପିଲାମାନେ ଫାଉଣ୍ଟେନ୍ ପେନ୍ରେ ଲେଖିବେ ନାହିଁ। ପ୍ରଥମେ ଭାବିବା ଛୋଟ ପିଲାମାନେ ଲେଖିବେ ନାହିଁ। ସ୍ମଲ୍ ଚିଲଡ୍ରେନ୍ will not write with fountain pens. Small children will not write with fountain pens. ବର୍ତ୍ତମାନ ଆମେ ସିମ୍ପଲ୍ ଫ୍ୟୁଚର୍ ଟାଇମ୍ର ପ୍ରଶ୍ନବାଚକ ବାକ୍ୟ ଗୁଡ଼ିକର ଟ୍ରାନ୍ସଲେସନ୍ କରିବା। ଏପରି ବାକ୍ୟ ଗୁଡ଼ିକୁ ଟ୍ରାନ୍ସଲେଟ୍ କଲାବେଳେ ପ୍ରଥମେ ତା'ର ସାଧା ବାକ୍ୟ ଭାବିବା, ତା'ର ଟ୍ରାନ୍ସଲେସନ୍ କରିବା, ସେଥିରେ ଥିବା ସାଲ୍ କିମ୍ବା ୱିଲ୍କୁ ବାକ୍ୟ ମୂଳକୁ ନେଇ ଆସିବା। ପ୍ରଥମ ବାକ୍ୟ ଦେଖିବା। ମୁଁ ଜିତିବି କି? ପ୍ରଥମେ ଭାବିବା ମୁଁ ଜିତିବି। ଆଇ ଶାଲ୍ ୱିନ୍। ଶାଲ୍କୁ ଯଦି ବାକ୍ୟ ମୂଳକୁ ନେଇ ଆସିବା ତେବେ ବାକ୍ୟ ହେବ ଶାଲ୍ ଆଇ ୱିନ୍। ମୁଁ ଜିତିବି କି? ଆମ୍ଭେମାନେ ଅପେକ୍ଷା କରିବୁ କି? ପ୍ରଥମେ ଭାବିବା ଆମ୍ଭେମାନେ ଅପେକ୍ଷା କରିବୁ। We shall wait। ଶାଲ୍କୁ ଯଦି ବାକ୍ୟ ମୂଳକୁ ନେଇ ଆସିବା ତେବେ ଆନ୍ସର୍ ହେବ ଆମ୍ଭେମାନେ ଅପେକ୍ଷା କରିବୁ କି? Shall we wait। ତୁମ୍ଭେ ଖେଳିବ କି? ପ୍ରଥମେ ଭାବିବା ତୁମ୍ଭେ ଖେଳିବ। You will play। ପ୍ରଶ୍ନବାଚକ କରିବାକୁ ୱିଲ୍ ବାକ୍ୟ ମୂଳକୁ ଆସିଯିବ। ତେଣୁ ତୁମ୍ଭେ ଖେଳିବ କି? Will you play। ଶେଷରେ ପ୍ରଶ୍ନବାଚକ ଚିହ୍ନ। ସେମାନେ ଚେଷ୍ଟା କରିବେ କି? ପ୍ରଥମେ ଭାବିବା ସେମାନେ ଚେଷ୍ଟା କରିବେ। ଦେ ୱିଲ୍ ଟ୍ରାଏ। ୱିଲ୍କୁ ଯଦି ବାକ୍ୟ ମୂଳକୁ ନେଇ ଆସିବା
ତେବେ ଆନ୍ସର୍ ହେବ ସେମାନେ ଚେଷ୍ଟା କରିବେ କି ୱିଲ୍ ଦେ ଟ୍ରାଏ ଶେଷରେ ପ୍ରଶ୍ନବାଚକ ଚିହ୍ନ। ସେମାନେ ଚାକିରି କରିବେ କି ପ୍ରଥମେ ଭାବିବା ସେମାନେ ଚାକିରି କରିବେ। ଦେ ୱିଲ୍ ସର୍ଭ ୱିଲ୍ କି ଯଦି ବାକ୍ୟ ମୂଳକୁ ନେଇ ଆସିବା ତେବେ ପ୍ରଶ୍ନବାଚକ ବାକ୍ୟର ଆନ୍ସର୍ ହୋଇଯିବ। ଆନ୍ସର୍ ସେମାନେ ଚାକିରି କରିବେ କି ୱିଲ୍ ଦେ ସର୍ଭ। ଛାତ୍ରମାନେ କଠିନ ପରିଶ୍ରମ କରିବେ କି ପ୍ରଥମେ ଭାବିବା ଛାତ୍ରମାନେ କଠିନ ପରିଶ୍ରମ କରିବେ। ଦ ଷ୍ଟୁଡେଣ୍ଟସ୍ ୱିଲ୍ ୱାର୍କ ହାର୍ଡ ବା ଲେବର ହାର୍ଡ। ୱିଲ୍ କି ଯଦି ବାକ୍ୟ ମୂଳକୁ ନେଇ ଆସିବା ତେବେ ଆନ୍ସର୍ ହୋଇଯିବ ଛାତ୍ରମାନେ ପରିଶ୍ରମ କରିବେ କି ୱିଲ୍ ଦ ଷ୍ଟୁଡେଣ୍ଟସ୍ ୱାର୍କ ହାର୍ଡ ବା ଲେବର ହାର୍ଡ। ବର୍ତ୍ତମାନ ଆମେ ବହିର ଏକ୍ସରସାଇଜକୁ ଆସିବା। ସେମାନେ ଗାଧୋଇବେ କି ପ୍ରଥମେ ଭାବିବା ସେମାନେ ନଈରେ ଗାଧୋଇବେ କି ପ୍ରଥମେ ଭାବିବା ସେମାନେ ନଈରେ ଗାଧୋଇବେ। ଦେ ୱିଲ୍ ବାଥ୍ ବା ବେଥ୍ ଏହାର ପ୍ରକୃତ ଉଚ୍ଚାରଣ ବେଥ୍। ଦେ ୱିଲ୍ ବେଥ୍ ଇନ୍ ଦ ରିଭର। ଏହାକୁ ପ୍ରଶ୍ନବାଚକ କଲେ ୱିଲ୍ ବାକ୍ୟ ମୂଳକୁ ଆସିବ। ତେଣୁ ସେମାନେ ନଈରେ ଗାଧୋଇବେ କି ୱିଲ୍ ଦେ ବେଥ୍ ଇନ୍ ଦ ରିଭର ଶେଷରେ ପ୍ରଶ୍ନବାଚକ ଚିହ୍ନ। ବାଳକମାନେ ପଡ଼ିଆରେ ଖେଳିବେ କି ପ୍ରଥମେ ଭାବିବା ବାଳକମାନେ ଖେଳିବେ ପଡ଼ିଆରେ। ଦ ବଏଜ୍ ୱିଲ୍ ପ୍ଲେ ଇନ୍ ଦ ଫିଲ୍ଡ। ୱିଲ୍ କି ଯଦି ବାକ୍ୟ ମୂଳକୁ ନେଇ ଆସିବା ତେବେ ପ୍ରଶ୍ନବାଚକ ବାକ୍ୟ ହୋଇଯିବ। ବାଳକମାନେ ପଡ଼ିଆରେ ଖେଳିବେ କି ୱିଲ୍ ଦ ବଏଜ୍ ପ୍ଲେ ଇନ୍ ଦ ଫିଲ୍ଡ ଶେଷରେ ପ୍ରଶ୍ନବାଚକ ଚିହ୍ନ। କୃଷକମାନେ ବିଲରେ ହଳ କରିବେ କି ପ୍ରଥମେ ଭାବିବା କୃଷକମାନେ ହଳ କରିବେ। ଦ ଫାର୍ମର୍ସ ୱିଲ୍ ପ୍ଲାଓ ବିଲରେ ଇନ୍ ଦ ଫିଲ୍ଡ ଏହାକୁ ଯଦି ପ୍ରଶ୍ନବାଚକ କରିବା ତେବେ ୱିଲ୍ ବାକ୍ୟ ମୂଳକୁ ପଳେଇ ଆସିବ। ତେବେ କୃଷକମାନେ ବିଲରେ ହଳ କରିବେ କି ୱିଲ୍ ଦ ଫାର୍ମର୍ସ ପ୍ଲାଓ ଇନ୍ ଦ ଫିଲ୍ଡ ଶେଷରେ ପ୍ରଶ୍ନବାଚକ ଚିହ୍ନ। ତୁମେ ପରୀକ୍ଷା ଲାଗି ପରିଶ୍ରମ କରିବ କି ପ୍ରଥମେ ଭାବିବା ତୁମେ ପରିଶ୍ରମ କରିବ। ୟୁ ୱିଲ୍ ୱାର୍କ ହାର୍ଡ। ପରୀକ୍ଷା ଲାଗି ଫର୍ ଦ ଏକ୍ଜାମ। ଏହାକୁ ଯଦି ପ୍ରଶ୍ନବାଚକ କରିବା ୱିଲ୍ ବାକ୍ୟ ମୂଳକୁ ପଳେଇ ଆସିବ। ତୁମେ ପରୀକ୍ଷା ଲାଗି ପରିଶ୍ରମ କରିବ କି ୱିଲ୍ ୟୁ ୱାର୍କ ହାର୍ଡ ଫର୍ ଦ ଏକ୍ଜାମ ଶେଷରେ ପ୍ରଶ୍ନବାଚକ ଚିହ୍ନ। ଛାତ୍ରମାନେ ଅଙ୍କ କଷିବେ କି ପ୍ରଥମେ ଭାବିବା ଛାତ୍ରମାନେ ଅଙ୍କ କଷିବେ। ଦ ଷ୍ଟୁଡେଣ୍ଟସ୍ ୱିଲ୍ ୱାର୍କ ଆଉଟ୍ ଦ ସମ୍। ୱିଲ୍ ଯଦି ବାକ୍ୟ ମୂଳକୁ ନେଇ ଆସିବା ତେବେ ତାର ପ୍ରଶ୍ନବାଚକ ହୋଇଯିବ। ଛାତ୍ରମାନେ ଅଙ୍କ କଷିବେ କି ୱିଲ୍ ଦ ଷ୍ଟୁଡେଣ୍ଟସ୍ ୱାର୍କ ଆଉଟ୍ ଦ ସମ୍। ତୁମେ ଆଜି
कविता लिखिबो कि प्रथमे भाबिबा तुमे कविता लिखिबो यू विल राइट ए पोएम यू विल राइट ए पोएम आज टुडे यू विल राइट ए पोएम टुडे विल की जदि वाक्य मूल को नहीं आसवा तेज प्रश्नवाचक वाक्यर आंसर हो तुमे कविता आज कविता लिखिबो कि विल यू राइट ए पोएम टुडे शेष प्रश्नवाचक चिन्ह सेमाने मो लगी अपेक्षा करिवे कि प्रथम भाविबे सेमाने अपेक्षा करिवे दे विल वेट मो लगी फॉर मी विल की वाक्य मूल को नहीं आसिले प्रश्नवाचक हो सेमाने मो लगी अपेक्षा करिवे कि विल दे वेट फॉर मी शेष प्रश्नवाचक चिन्ह एहीपरि भावे आमे देखिले जो ओडिया वाक्य शेष ब बा बी बु बे इत्यादि उच्चारण होता है सेगुड़िक सिंपल फ्यूचर टाइम बोली आमे जानिबा और एगुड़िकर ट्रांसलेशन कला बेले आमको कर्ता सह साल किंबा विल रो व्यवहार करने को पड़ी था तापरे वर्बर मूल रूप बसैबा को पड़ी था आमे सर्वदा मन रखिबा आई और उई सह आमे साल बसाई थाउ और अन्य कर्ता गुड़िक सह आमे विल व्यवहार करि थाउ। If you want to learn complete translation structures and all grammar chapters in Odia, just subscribe to English Grammar Guru Odisha and hit the bell icon to